ເອົາງ່າຍໆ ຄືຄົນໃກ້ຕົວໜ້າກົວທີ່ສຸດນະທຸກຄົນ, ຢ່າໄວ້ໃຈຄົນໃກ້ຕົວ. ສະບາຍດີ ສະຫວັດດີຄ່ະ ພີ່ໆ FC ທັງຝັ່ງໄທ ແລະກໍຝັ່ງລາວ ແລະກໍຕ່າງປະເທດດ້ວຍນະຄະ. ວັນນີ້ນ້ອງຂວັນຈະມາພູດເລື່ອງ ຢູທູບເບີລາວ ຢູທູບເບີລາວຖືກມິດສາຊີບລີດໄຖເອົາເງິນ ເພາະວ່າເຫັນ ຄືແບບຊ່ອງດັງໆ ອະ ເຫັນແບບວ່າ ເຫັນຍອດວິວເຍີະ ເຫັນແບບຄົນດູເຍີະ ອະໄລຢ່າງເງີ້ຍ ແລ້ວໄປຫຼອກເຂົາ ໄປຫຼອກເຂົາວ່າຈະແຈ້ງປິດຊ່ອງ ອະໄລຢ່າງເງີ້ຍ. ແຕ່ນ້ອງຂວັນກໍໄມ່ຄ່ອຍຈະຮູ້ເທົ່າໃດນະຄະ ແຕ່ວ່າມີຊ່ອງຢູທູບຄົນໜຶ່ງເນາະ ເຂົາເອົາລົງ ນ້ອງຂວັນກໍເຂົ້າໄປດູແລ້ວວ່າ ເອະ ຍັງມີຄົນແບບນີ້ດ້ວຍເຫລອ? ຍັງມີຄົນແບບນີ້ດ້ວຍເຫລອ ທີ່ທຳແບບນີ້ໄດ້? ທັງໆທີ່ພີ່ຄົນນັ້ນເຂົາກໍເປັນຄົນທີ່ໃກ້ຊິດທີ່ສຸດນະຄະທຸກຄົນ ໃກ້ຊິດທີ່ສຸດ ແລ້ວກໍຊ່ວຍເຫຼືອທຸກຢ່າງ ມີເງິນ ມີລົດ ມີອະໄລແບບສະດວກສະບາຍອະທຸກຄົນ ມີເງິນ ມີລົດ ມີບ້ານຢູ່ ມີແບບ ຈົນສະບາຍອະທຸກຄົນ. ເອົາງ່າຍໆ ຄືຄົນໃກ້ຕົວໜ້າກົວທີ່ສຸດນະທຸກຄົນ, ຢ່າໄວ້ໃຈຄົນໃກ້ຕົວ. ນ້ອງຂວັນເຫັນແລ້ວ ໂອ້ໂຫ ບອກວ່າແຈ້ງຈະປິດຊ່ອງນະ, ແຈ້ງວ່າຈະປິດຊ່ອງ ຖ້າໄມ່ໃຫ້ເງິນ ຖ້າໄມ່ໂອນເງິນມາໃຫ້ ຄືຈະປິດຊ່ອງ ໄມ່ໃຫ້ສ້າງລາຍໄດ້ ຫຼືວ່າໄມ່ໃຫ້ໃຊ້ຊ່ອງທາງນີ້ຫາເງິນອີກຕໍ່ໄປ. ເປັນຢູທູບເບີເໝືອນກັນ ແຕ່ທຳໄມຕ້ອງມາທຳແບບນີ້? ນ້ອງຂວັນໄມ່ເຂົ້າໃຈ. ນ້ອງຂວັນກໍເປັນຢູທູບເບີຄົນໜຶ່ງເນາະ ກໍເພິ່ງຈະສ້າງຊ່ອງມາ ແຕ່ຖ້າໄປໂດນແບບນັ້ນ ກໍຄືນ້ອງຂວັນກໍໄມ່ມີແຮງທີ່ຈະໄປຕໍ່ແນ່ນອນ. ແຕ່ພີ່ຄົນນັ້ນເຂົາກໍສູ້ ແລ້ວກໍພະຍາຍາມຫາຫຼັກຖານວ່າຈະໄປແຈ້ງຄວາມເອົາຜິດຄົນທີ່ທຳແບບນັ້ນກັບເຂົາ. ນ້ອງຂວັນມີຄລິບຄລິບໜຶ່ງເນາະ ຢາກໃຫ້ພີ່ໆໄດ້ຟັງລາຍລະອຽດທຸກໆຢ່າງທີ່ເຂົາໄດ້ໂພສລົງນະຄະ. ກໍມີຄລິບວິດີໂອໜຶ່ງ ນ້ອງຂວັນມີຄລິບຢູ່ ດຽວນ້ອງຂວັນຈະຖ່າຍໃຫ້ດູ ນ້ອງຂວັນຈະເອົາມາຣີແອັກຊັນໃຫ້ດູນະຄະ. ກ່ອນອື່ນນ້ອງຂວັນກໍຂໍອະນຸຍາດຊ່ອງຂອງພີ່ ຕາມພາສາບ່າວຕູນະຄະທຸກຄົນ ທີ່ເຂົາໄດ້ລົງໄວ້ນະຄະ. ກໍຄືເປັນຄລິບວິດີໂອທີ່ຢູທູບເບີລາວຄົນໜຶ່ງ ແລ້ວກໍຕາມພາສາບ່າວຕູໄດ້ສຳພາດນະຄະ ຈາກເລື່ອງລາວທີ່ເກີດຂຶ້ນນັ້ນ ມັນຈະເປັນຍັງໄງ ຫຼືວ່າອະໄລຍັງໄງນະຄະ. ນ້ອງຂວັນກໍຢາກໃຫ້ພີ່ໆ FC ເຂົ້າໄປຟັງດູ ຫຼືວ່າເຂົ້າໄປຕິດຕາມດູ ວ່າມັນຈະເປັນຍັງໄງ. ນ້ອງຂວັນນະ ໄດ້ຍິນຄັ້ງແລກຄືແບບຕົກໃຈມາກເລີຍວ່າ ທຳໄມເຖິງທຳແບບນີ້ ທຳໄມເຖິງແບບ ຄົນລາວເໝືອນກັນນະ ທຳໄມເຖິງໃຈດຳຂະໜາດນີ້? ທຳໄມໄມ່ຊ່ວຍສະໜັບສະໜູນກັນ? ທຳໄມໄມ່ແບບ ເຫັນເພື່ອນມີໄດ້ດີ ທຳໄມໄມ່ຍິນດີຍິນອັນນີ້ກັບເຂົາ? ທຳໄມຕ້ອງໄປທຳແບບນັ້ນກັບເຂົາ? ນ້ອງຂວັນກໍໄດ້ແຕ່ຄິດເນາະ ວ່າທຳໄມ? ສຳລັບຄົນລາວເນາະ ສຳລັບຄົນລາວທີ່ວ່າເຮັດຢູທູບເນາະ ກະຢາກຝາກເຕືອນເນາະວ່າ ຢ່າໄວ້ໃຈຄົນງ່າຍເນາະ. ການທີ່ເຮົາຊິໃຫ້ຜູ້ໃດທີ່ມາຕັ້ງຊ່ອງຢູທູບໃຫ້ເຮົາ ຫຼືວ່າມາດູແລຢູທູບໃຫ້ເຮົານີ້ ກະໃຫ້ເບິ່ງດີໆເນາະທຸກຄົນ ໃຫ້ເບິ່ງນິໄສໃຈຄໍເພິ່ນວ່າ ເພິ່ນໄວ້ໃຈໄດ້ຈັກເປີເຊັນ ເພິ່ນໄວ້ໃຈໄດ້ບໍ່? ເພາະວ່າຄົນເຮົາເນາະ ບໍ່ໄດ້ຮູ້ຈັກກັນແຕ່ນ້ອຍເນາະ ກໍຄືໃຫຍ່ມາຈັ່ງຮູ້ຈັກ ຈັ່ງເຫັນກັນ ຈັ່ງເຫັນໜ້າເນາະທຸກຄົນ. ຢູ່ຄົນລະແຂວງເນາະ ຄົນລະແຂວງ ຄົນລະເຂດ ແຕ່ວ່າເຮົາມາຮູ້ຈັກກັນກະເພາະຢູທູບເນາະທຸກຄົນ. ເພາະສະນັ້ນແລ້ວກະຢາກໃຫ້ແບບ ພີ່ໆນ້ອງໆເນາະ ພີ່ໆ FC ຫຼືວ່າຢາກໃຫ້ແບບເພື່ອນທຸກຄົນທີ່ເຮັດຢູທູບເບີເນາະ ທຸກຄົນກະຢ່າເຮັດໃສ່ກັນແບບນີ້ເນາະທຸກຄົນ. ກະຝາກເຕືອນເນາະ ຄົນໃດທີ່ຢາກເຮັດກະຄືໄວ້ໃຈເຂົາສ່ຳໃດ ເບິ່ງໃຈເຂົາວ່າເຂົາໜ້າເຊື່ອຖືບໍ່ ທີ່ຈະເຮັດຢູທູບໃຫ້ເຮົາ ຫຼືວ່າຊິຕັ້ງຊ່ອງໃຫ້ເຮົາ ກະຢ່າສູ່ໄປໄວ້ໃຈເຂົາເນາະ ຢ່າສູ່ໄປໄວ້ໃຈເຂົາຫຼາຍ. ໃຫ້ເບິ່ງກ່ອນ ກ່ອນຊິໄວ້ໃຈໃຜກະໃຫ້ເບິ່ງກ່ອນ. ຖ້າວ່າເຮົາຕັດສິນໃຈຜິດປັບ ທຸກຢ່າງ ເຮົາເຮັດຫຍັງ ການເຄື່ອນໄຫວຂອງເຮົາ ເຂົາຮູ້ເບິດ ແລ້ວມັນຊິເປັນການທີ່ແບບວ່າ ເຂົາຊິເຮັດໃສ່ເຮົາຈັ່ງໃດກະໄດ້. ພໍເຂົາເຫັນຊ່ອງເຮົາດັງແລ້ວ ຫຼືວ່າພໍເຮົາໄດ້ຍອດວິວຫຼາຍ ໄດ້ເງິນຫຼາຍ ແຕ່ລະເດືອນ ແຕ່ລະເດືອນ ເຂົາກະຊິຫາວິທີເຮັດແບບນີ້ໃສ່ເຮົາອີກ. ກະແບບນີ້ເນາະທຸກຄົນ ເພາະວ່ານ້ອງຂວັນນະ ກະໄດ້ຍິນມາຫຼາຍແຫຼະເນາະວ່າ ຢູທູບເບີຫຼາຍໆຄົນນະ ທີ່ວ່າຖືກເຂົາ ອັນ ຄ້າຍໆກັບອີ່ຫຍັງ ເຂົາເອີ້ນວ່າອີ່ຫຍັງເນາະ ແບບວ່າ ແຈ້ງຊ່ອງຫັ້ນນະ ແຈ້ງຊ່ອງ ແຈ້ງປິດຊ່ອງ ແບບຄ້າຍໆກັບແບບວ່າ ລິຂະສິດຄລິບຄົນອື່ນມາເວົ້າ ຄລິບຄົນອື່ນມາລົງວ່າຊີ້ຫັ້ນນະ ແບບວ່າຈັ່ງຊີ້. ນ້ອງຂວັນກະບໍ່ຄ່ອຍຊິໄດ້ຍິນ ບໍ່ຄ່ອຍຊິໄດ້ຮູ້ແບບນີ້ເນາະ ກະຄືແບບ ກະໄດ້ຍິນມາຄ່າວໆ ກະປະມານນີ້ເນາະທຸກຄົນ. ກະຢາກຝາກເຕືອນເນາະ ພີ່ໆຄົນໃດ ຫຼືວ່ານ້ອງໆທີ່ວ່າກຳລັງເລີ່ມທີ່ຈະເຮັດຢູທູບ ກະໃຫ້ລະມັດລະວັງ ໃຫ້ເບິ່ງດີໆເດີ ກ່ອນທີ່ຈະເຮັດຢູທູບ. ຄືນ້ອງຂວັນນີ້ກະ ຖາມວ່ານ້ອງຂວັນໄວ້ໃຈເຂົາບໍ່? ນ້ອງຂວັນ ນ້ອງໄວ້ໃຈຄົນທີ່ເຂົາຕັ້ງຢູທູບໃຫ້ນ້ອງຂວັນບໍ່? ກະຖືວ່າ ນ້ອງຂວັນກະຖືວ່າໄວ້ໃຈກະລະດັບໜຶ່ງເນາະທຸກຄົນ ເພາະວ່າເບິ່ງທ່າທາງອ້າຍເຂົາແລ້ວກະຄືແບບວ່າ ຄືດີອະທຸກຄົນ ເປັນຄົນທີ່ແບບຄ່ອນຂ້າງທີ່ແບບວ່າໃສຊື່ ໃສຊື່ ແລ້ວກະແບບບໍ່ຄ່ອຍມັກເວົ້າ ບໍ່ຄ່ອຍມັກອັນນີ້ປານໃດ ກະຄືແບບໃສໆອະ ງ່າຍໆ ເປັນຄົນທີ່ງ່າຍໆ. ເອົາງ່າຍໆ ກະຄືລວມໆ ກະຄືພີ່ເຂົາກະໃຈດີເນາະ ຄົນທີ່ຕັ້ງຢູທູບໃຫ້ນ້ອງຂວັນກະຄືຄົນທີ່ໃຈດີ ແລ້ວກະເກງໃຈຄົນ ຮູ້ສຶກແບບເຂົາອະເກງໃຈຄົນແຮງ ເກງໃຈຄົນ ເພາະວ່າຄືແບບເຮົາໄປໃຫ້ເຮັດຊ່ອງໃຫ້ຊີ້ເນາະ ເຮົາກະເກງໃຈຄືກັນ ເຂົາກະເກງໃຈເຮົາຄືກັນ ແບບຊີ້ນະທຸກຄົນ. ຄືນ້ອງຂວັນກະຂອບໃຈຂອບຄຸນຫຼາຍໆ ທີ່ພີ່ເພິ່ນຕັ້ງຢູທູບໃຫ້ນ້ອງຂວັນ ຫຼືວ່າຕັ້ງຊ່ອງທາງທຳມາຫາກິນໃຫ້ນ້ອງຂວັນເນາະ. ນ້ອງຂວັນກະຂອບໃຈຫຼາຍໆ. ຄລິບນີ້ເນາະ ກະຖ້າພີ່ໆຄົນໃດ ຫຼືວ່າຢາກຮູ້ເລື່ອງລາວອີ່ຫຍັງ ກະຄອມເມັນຢູ່ໃຕ້ວິດີໂອນ້ອງຂວັນໄດ້ເດີ. ດຽວຄລິບນີ້ນ້ອງຂວັນກະຝາກໄວ້ສ່ຳນີ້ເນາະທຸກຄົນ. ກະຢາກໃຫ້ເຕືອນ ກະຢາກອັດຄລິບເຕືອນພີ່ໆທັງຫຼາຍເນາະ ທີ່ຄິດທີ່ຢາກເຮັດຢູທູບ ກະຢ່າໄວ້ໃຈຄົນງ່າຍນະທຸກຄົນ. ໂອເຄເນາະ ໃນຄລິບນີ້ນ້ອງຂວັນກະຝາກເຂົ້າໄປຄອມເມັນ ຫຼືວ່າເຂົ້າໄປຕິດຕາມຊ່ອງຂອງຂວັນສາວສະຫວັນນະເຂດແດ່ເດີ ເພື່ອເປັນກຳລັງໃຈໃຫ້ນ້ອງຂວັນເຮັດຄລິບຕໍ່ໄປເດີຈ້າ. ຄລິບນີ້ນ້ອງຂວັນກໍຂໍກ່າວຄຳວ່າສະບາຍດີ ສະຫວັດດີຄ່ະ.